ହେନ୍ତା କଟା ହେସି କି? ରାମ, ରାମ, ରାମ। ଗୀତ ହେନ୍ତା ଡାଇରେକ୍ଟ ଗାବୁ କି? ଅର୍କେଷ୍ଟ୍ରା ଫେର୍। ଗୁଟେ ଜହ୍ନର ସାଙ୍ଗେ ଲାଖେ ତାରା ଦିଶି ଯେଡ଼େ ବଢ଼ିଆ। ଗୁଟେ ଜହ୍ନର ସାଙ୍ଗେ ଲାଖେ ତାରା ଦିଶି ଯେଡ଼େ ବଢ଼ିଆ। ହଁ। ଇ ପଣ୍ଡୁରୀ ରଶ୍ମିତାର ସାଙ୍ଗେ ସିଧେ ବାହା ଥିଲେ। ଆଚ୍ଛା। କୀର୍ତ୍ତନ ହେସି ଟାନ୍ ଟାନିଆ। ପୁରା ହଉଛେ, ହେଥିଲାଗି ତ ପୁରା ଗୀତ ନାଇଁ ଗାଇବାର, ଆମେ କାଟି ବାଛି କରି ଗୀତ ଗାଇସୁଁ ତମର ଲାଗି। ଆରେ କୀର୍ତ୍ତନ କରବ। ପୁରା ହେଇଗଲା। ଆଗୋ କାଣା ସେଟା ହେଲା ଯେ? ଏ ପିଲେ, ଆରେ ଠେକନି କରି ନାନୀ ତୁଇ କୀର୍ତ୍ତନ କରୁଛୁ। ଆର୍ କାଁ ବୋଲଛେ ହିରୋ ଦାଦା? କେନ୍ତା ଲାଗୁଛେ? ଆରେ ଠକି ବଡ଼ି କରି ତୁଇ ପଇସା ନେଉଛୁ। ନାନୀ କେନ୍ତି ବୁଝମି ଇ ଗୁଟେ କଥାଟେ। ତାର ପଲେଇ ଯାଇଛେ। ହଁ, ହଁ। ନାଡ଼େ ସେ। କେନ୍ତା? ପଲେଇ ଯା ତାରକ, କେନ୍ ଆଡ଼େ ପଲେଇ ଯା ତୁଇ ରେ। ବେସ୍, ବେସ୍। ପାଗଲ ହେଇଯିବୁ। ଆର୍ କାଁ ବୋଲଛେ? ଆରେ ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଗୀତ କେନ୍ତା କାଟି ହେସି ଶୁନ୍ ଇଆଡ଼େ। ଆର୍ କାଁ ବୋଲଛେ? ଏ ବାଗୋ, ହେନ୍ତା ବି ହେସି। ଏ ବା ଯେତେବେଲେ ଦେଖିଲେ ଗୁଚୁ କୁକୁଡୁ, ଗୁଚୁ କୁକୁଡୁ, କୁତୁ କୁତୁଡୁ। ଏ ପିଲେ, ଆର୍ କାଁ ବୋଲଛେ? ଆରେ ଠକି ବଡ଼ି କରି ତୁଇ ପଇସା ନେଉଛୁ। ଠକି ବଡ଼ି କରି ନାନୀ କୀର୍ତ୍ତନ କରୁଛୁ। ଆରେ ଠକି ବଡ଼ି କରି ତୁଇ କୀର୍ତ୍ତନ କରୁଛୁ। ଠକି ବଡ଼ି କରି ତୁଇ ପଇସା ନେଉଛୁ। ତତେ କେନ୍ତେ ବୁଝାମି ଇ ଗୁଟେ କଥାଟେ, ତତେ କେନ୍ତେ ବୁଝାମି ଇ ଗୁଟେ କଥାଟେ, ତତେ କେନ୍ତେ ବୁଝାମି ଇ ଗୁଟେ କଥାଟେ, ତତେ କେନ୍ତେ ବୁଝାମି ଇ ଗୁଟେ କଥାଟେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ତୋର ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନକେ ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କରବା ଛାଡ଼ି ଦେ, ଛାଡ଼ି ଦେ। बोल भाई प्रेम। କେନ୍ତା ଗୀତ କଟା ହେଇଛେ? ଆରେ ବୋଲେରୋ ଗାଡ଼ିକେ ବୁଢ଼ୀ ଜିଭ୍ ହରନ ମାରୁଛେ ଆର୍ ଆଗକେ ଯିମି ବୋଲୁଛେ। ଇହି, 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 ଇହି କରୁଛେ। ବୋଲେରୋ ଗାଡ଼ି ଗିୟର ପକେଇନେମି, ଟପ୍ ଗିୟର ଆର୍ ଛାଡ଼ିଦେମି ଗିୟର। ଜିନ୍ କିକ୍ କିକ୍, ଜିନ୍ କିକ୍ କିକ୍, ଜିନ୍ କିକ୍ କିକ୍। ମେଛା ମେଛା ମୁଡ଼ସନ୍, ୱାଗୋ। ଏ ପିଲେ, ହଁ। ଗୀତ କେନ୍ତା କଟା ହେଇଛେ ଶୁନ ଇଆଡ଼େ ଟିକେ। ଟଲମଲ ଟଲମଲ ଜୀବନ ଡଙ୍ଗା, ଆରେ ଫଟା ଡଙ୍ଗା ହେଇଛେ ଭଙ୍ଗା। ଆର୍ କାଁ ବୋଲଛେ? ପାନି ଢୁକି ଗଲେ ବୁଡ଼ି ତ ଯିବା। ଏ ଭାଇ, କେନ୍ତା ତ ହେଲା, ବୁଡ଼ି ଯିବା ତୋର ଭେଲା। ଏ ତାର କେନ୍ତା ତ ହେଲା, ବୁଡ଼ି ଗଲା ତୋର ଭେଲା। ଆର୍ କାଁ ବୋଲଛେ? ହଁ। ଏ ମୋର୍ ଜଗା ରେ ଜଗା। ବେଲ ରେ ବେଲ। ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଆର୍ କାଁ ବୋଲଛେ? ଇଆଡ଼େ। ଟଲମଲ ଟଲମଲ ଜୀବନ ଡଙ୍ଗା। ଟଲମଲ ଟଲମଲ ଜୀବନ ଡଙ୍ଗା। ଫଟା ଡଙ୍ଗା ହେଇଛେ ଭଙ୍ଗା। ଫଟା ଡଙ୍ଗା ହେଇଛେ ଭଙ୍ଗା। ଟଲମଲ ଟଲମଲ ଜୀବନ ଡଙ୍ଗା। ଟଲମଲ ଟଲମଲ ଜୀବନ ଡଙ୍ଗା। ଫଟା ଡଙ୍ଗା ହେଇଛେ ଭଙ୍ଗା। ଫଟା ଡଙ୍ଗା ହେଇଛେ ଭଙ୍ଗା। ପାନି ଢୁକି ଗଲେ ବୁଡ଼ି ତ ଯିବା। ଧୀରେ ଧୀରେ। ଆର୍ କାଁ ବୋଲଛେ? ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଆର୍ କାଁ ବୋଲଛେ? ଧୀରେ ଧୀରେ ହଲେ ହଲେ ଜଗା ଦର୍ଶନ ନାଇଁ ପାଏଲେ, ରାତି ଝୁମରା ନାଇଁ ଲାଗେ, ହାୟ ରେ ସତେ ଝୁମରା ନାଇଁ ଲାଗେ। ଟିକେ ଟିକେ ହଲେ ହଲେ ଜଗା ଦର୍ଶନ ନାଇଁ ପାଏଲେ, ରାତି ଝୁମରା ନାଇଁ ଲାଗେ, ହାୟ ରେ ରାତି ଝୁମରା ନାଇଁ ଲାଗେ। ଟିକେ ଟିକେ ହଲେ ହଲେ ଜଗା ଦର୍ଶନ ନାଇଁ ପାଏଲେ, ରାତି ଝୁମରା ନାଇଁ ଲାଗେ, ହାୟ ରେ ରାତି ଝୁମରା ନାଇଁ ଲାଗେ। କେନ୍ତା ବୋଲେ ଗୁଟେ କଥା ଅଛେ। ହଁ, ହଁ। କୃଷ୍ଣର ଲାଗି ରାଧା, ରାଧାର ଲାଗି କୃଷ୍ଣ। ରାଧା କୃଷ୍ଣ ହଉଛନ୍ ଏକ ଅଙ୍ଗ। ସମସ୍ତେ ଜାନିଛନ୍ ଆଜ୍ଞା ମାନେ। ସେଥିର୍ ଲାଗି ଗୁଟେ କଥା କହୁଛେଁ, ରାଧା କୃଷ୍ଣଙ୍କୁ ନ ଦେଖିଲେ ପାଗଲ, କୃଷ୍ଣ ରାଧାଙ୍କୁ ନ ଦେଖିଲେ ପାଗଲ। ଫେର୍ ବି କହୁଛେଁ, I will love you forever। ଘଡ଼େ ନାଇଁ ଦେଖିଲେ ସେ ପାଗଲ। ତତେ ଘଡ଼େ ନାଇଁ ଦେଖିଲେ ମତେ ପାଗଲ ଲାଗୁଛେ, ହାୟ ରେ ମତେ ବୋଝା ଲାଗୁଛେ, ସତରେ ମତେ ଖିଜା ଲାଗୁଛେ। ଫେର୍ ବି କହି ଦଉଛେଁ, I will love you forever। ଆର୍ କାଁ ବୋଲଛେ? ଏ ପିଲେ, ମୁଲକେ ଆସୁ। ଆରେ ଟଲମଲ ଟଲମଲ ଜୀବନ ଡଙ୍ଗା, ଟଲମଲ ଟଲମଲ ଜୀବନ ଡଙ୍ଗା, ଫଟା ଡଙ୍ଗା ହେଇଛେ ଭଙ୍ଗା, ଫଟା ଡଙ୍ଗା ହେଇଛେ ଭଙ୍ଗା, ଟଲମଲ ଟଲମଲ ଜୀବନ ଡଙ୍ଗା, ଫଟା ଡଙ୍ଗା ହେଇଛେ ଭଙ୍ଗା, ପାନି ଢୁକି ଗଲେ ବୁଡ଼ି ତ ଯିବା, ଏ ମୋର୍ ଜଗା ରେ ଜଗା। କାଁ ବୋଲଛେ? ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ଆର୍ କାଁ ବୋଲଛେ? ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। ଏ ମୋର୍ ଜଗା ରେ ଜଗା, ତୁଇ ନାଇଁ ଦେ ଦଗା। बोल भाई प्रेम से। ରାଧେ।